ມາແລ້ວພີ່ນ້ອງ ຝົນຕົກ ພໍດີເຂົ້າມາຮອດບ້ານ ມາແຕ່ວຽກແລ້ວກໍຝົນຕົກ ວັນຂີ້ລອຍຄໍ ຕົກມາແຮງໆກໍໄຄເນາະ ພໍດີໄດ້ນ້ຳຕົກກ້າ. ຮ້ອນແຮງພີ່ນ້ອງມື້ນີ້ ບອຍຄິດຢູ່ວ່າຝົນຊິຕົກບໍ່ ຄືຮ້ອນຜິດປົກກະຕິ. ບາດນີ້ພໍຝົນຕົກມາພີ່ນ້ອງ ຖ້າລຸ້ນວ່າຊິໄດ້ນ້ຳຕົກກ້າບໍ່ພີ່ນ້ອງ. ຫຼືຊິຕົກຊ່ຳນີ້ບໍ? ແຕ່ວ່າຟ້າຮ້ອງແຮງໆນະ. ເມື່ອວານນີ້ເມືອບ້ານນະ ມື້ຊືນກ່ອນນະ ຝົນຕົກແຮງເດ້ພີ່ນ້ອງ ທາງບ້ານບອຍ ນ້ຳເຕັມໄຮ່ນາພຸ້ນເດ້. ແຕ່ວ່າທາງພີ້ນະ ຝົນຕົກບໍ່ແຮງ. ບໍ່ວ່າຊິຕົກແປັບດຽວແລ້ວກໍເຊົາ. ຮູ້ສຶກເລີ່ມແດດອອກມາທາງນັ້ນນະ ເຫັນບໍ່? ບໍ່ວ່າມັນຊິແລ່ນກາຍອີກຄືມື້ນັ້ນ. ຖ້າລຸ້ນເດີພີ່ນ້ອງວ່າຊິໄດ້ນ້ຳຕົກກ້າບໍ່. ເຮີ້ຍ ເຢ້ ເຮີ້ຍ. ຖືໝາກຕໍ້ເລາະຢູ່ທາງນາພີ່ນ້ອງ. ເບິ່ງທາງນາກໍຕົກແຮງຢູ່ໃດ໋ ແນມໄປລະພຸ້ນພີ່ນ້ອງ. ໂອ້ ເຫັນເປັນຂາວຈາກຈານຢູ່. ແຕ່ວ່າທາງນາແຮງກວ່າທາງບ້ານບໍ່ຈັກ ຫຼືວ່າສ່ຳກັນ. ເຄີຍເດ້ພີ່ນ້ອງ ຢູ່ນາຕົກແຮງ ຢູ່ບ້ານບໍ່ຕົກ ຈັ່ງຊີ້ເດ້ ເຄີຍເດ້ເນາະ. ຝົນເອົາແນ່ເອົານອນບໍ່ໄດ້ຊຸມື້ນີ້. ບາງເທື່ອກໍບ້ານຕິດກັນ ກໍບາງເທື່ອກໍຕົກຢູ່ບ້ານນີ້ ບ້ານນີ້ບໍ່ຕົກ ຈັ່ງຊີ້ນະ. ບາງເທື່ອກໍຕົກເຄິ່ງໜຶ່ງ ທາງນີ້ບໍ່ຕົກ ຈັ່ງຊີ້ເດ້. ມື້ນີ້ບຸນບັ້ງໄຟບ້ານສ້າງທ້າວ ບໍ່ຮູ້ວ່າຝົນຕົກຫ້ຳບ້ານເພິ່ນບໍ່. ເຮີ້ຍ ອອກມາຫຍັງນີ້ ຝົນຕົກ. ຢ້ານລູກຢ້ານ ຝົນຕົກເດີ. ຝົນຕົກ ຝົນຕົກ. ຢ້ານ ຢ້ານ. ປາກຄືມຸມເມືອແທ້ນະ ກິນເຂົ້າບໍ່? ບໍ່ໄດ້ກິນແລ້ວ ແມ່ເອົາຂະໜົມມາກິນ. ນອນຕື່ນໄວແທ້ ຮະ? ບໍ່? ໄປບຸນໜອງບົວນະຝົນຕົກ. ບໍ່ລິດ ວ່າຊິໄປບຸນບ້ານສັງທ້າວ ພີ່ນ້ອງ ວ່າຝົນຕົກຊ້ຳ. ສົ່ງ ຝົນຕົກແຮງກະໄຄ ແນວນີ້ແຫຼະຝົນເນາະ ເວລາຊິໄປໃສແຫຼະ ຝົນຕົກໂລດ. ຄັນແນ່ກະຕົກມາ ນ້ຳເຕັມໄຮ່ເຕັມຄັນກະໄຄ. ຄັນຝົນຕົກມາ ນ້ຳເຕັມໄຮ່ເຕັມຄັນນີ້ ໄດ້ເກັບຫອຍແລ້ວພີ່ນ້ອງ ໄດ້ຫອຍໂຂ່ງແລ້ວ ໄດ້ເກັບຫອຍໂຂ່ງເນາະ ມັນຊິຢູ່ຕາມໄຮ່ນາແຫຼະ ທີ່ຝົນຕົກມາ. ເອົາໄປ ບໍ່ຢາກໃຫ້ແມ່ເອົາມາ. ສີດີໆ ແລ້ວບໍ່ແຂ້ວນັ້ນ. ມັນໄປໄກ ພໍ່ມັນໄປເກັບບໍ່ເລີຍ. ນັ່ງຕັກແມ່ໄວໆ ນັ່ງຕັກແມ່. ມັນຖິ້ມໄກເດ້. ຢາກອອກໄປຫຼິ້ນນ້ຳນະ. ປານອອກມາໂລດ. ແລະອັນສົ່ງມັນນີ້ມັນ ໂອ້ຍ ເດ້ ຍັງມາໂຍນໃສ່ໝູ່. ໂອ້ຍ ນີ້ ນັ້ນໆ ຝົນຊິຕົກໃສ່ ເອົາ ໂອ້ຍ ຊິເຮັດກັບມັນເດ້. ມາແມ່ ມາແມ່ລິດ. ອອກໄປເງິນ ອອກໄປ ລູກກະນ້ອງໄປເງິນ. ແມ່ ຄົນຂີ້ດື້. ເອີຍ ເອີຍ ໂຍນໃສ່ຫົວເຈົ້າຂອງ. ໂຢ ໂຢ ເອີ ເອີ ເອີ. ຍ່າງມາດັກເລັງ. ອູ້ ເຕະໄປ ເຕະໄປພຸ້ນ. ອັນນີ້ທາງສວນຜັກພີ່ນ້ອງ ທາງຂ້າງເບື້ອງລະບ່ອນຈອດລົດເນາະ ນີ້. ບໍ່ແຮງປານໃດພີ່ນ້ອງເນາະ ແຕ່ວ່າຄັນຕົກເຫິງກະຄືຢູ່. ແຕ່ເປັນຕາຢ້ານນຳຟ້າຮ້ອງນີ້ລະ ເລີ່ມໆ ແຮງຂຶ້ນແລ້ວ. ຝົນມັນເຫິງຈັ່ງຕົກ ແລ້ວມັນກະນັ້ນພີ່ນ້ອງ ດິນມັນກະບໍ່ຄ່ອຍຢາກຊຸ່ມເນາະ ແລ້ວກະນາກະບໍ່ຄ່ອຍຢູ່ນ້ຳ ເພາະວ່າມັນບໍ່ໄດ້ຕົກຕະຫຼອດ. ຖ້າຕົກແຮງສ່ຳໃດສ່ຳໜຶ່ງ ມັນກະບໍ່ຢູ່ດອກນ້ຳເນາະ ບໍ່ພໍໄດ້ນ້ຳດອກ ຄັນບໍ່ແຮງອີ່ຫຼີຫຼໍ. ເພາະວ່າຝົນບໍ່ຄ່ອຍຕົກເນາະ. ເດ້ ແຮງຂຶ້ນແລ້ວເດ້. ຕົກຮອດຄ່ຳພຸ້ນເດີ ຈັ່ງຊິໄດ້ນ້ຳ. ຖ້າໂຊລາເຊວເຂົາເຈົ້າກໍບໍ່ມາຈັກເທື່ອພີ່ນ້ອງ ເພາະວ່າເຂົາເຈົ້າໂຊລາເຊວເບິດ ເຂົາເຈົ້າກໍເລີຍລໍສັ່ງຢູ່ ສັ່ງໂຊລາເຊວຢູ່ ເຂົາເຈົ້າວ່າ ຈັກຍາມໃດແລ້ວເຂົາເຈົ້າຈັ່ງຊິມາໃສ່ໃຫ້ເນາະ. ກໍເລີຍວ່າບໍ່ທັນໄດ້ນ້ຳໃຊ້ພີ່ນ້ອງ ແຕ່ວ່າເຂົາເຈົ້າເຈາະບາດານ ເຂົາເຈົ້າເຈາະແລ້ວແລ້ວ. ຊຸ່ມຊ່ຳກັນເລີຍທີດຽວພີ່ນ້ອງ ລໍວັນນີ້ມານານແລ້ວ ລໍໃຫ້ຝົນຕົກນີ້ມານານແລ້ວເນາະ. ແຕ່ກໍບໍ່ໄດ້ຄິດວ່າຊິຕົກເຫິງເນາະ. ຈຳໄດ້ຢູ່ບໍ່ພີ່ນ້ອງ ຕອນທີ່ ກ່ອນທີ່ເຮົາຊິຖັງໄດເນາະ ເຈາະບາດານຫັ້ນນະ ວ່າຄັນເຮົາເຈາະບາດານແລ້ວ ຝົນມັນຕ້ອງຕົກມາແນ່ນອນ. ແລ້ວແມ່ນອີ່ຫຼີພີ່ນ້ອງ ມື້ນີ້ຕົກມາອີ່ຫຼີ. ມື້ວານນີ້ມັນກໍບໍ່ຕົກເດ້ ພໍເຮົາຖັງໂຊລາເຊວແລ້ວ ພໍເຮົາຖັງບາດານແລ້ວ ເຈາະບາດານແລ້ວເນາະ ມື້ຕໍ່ມາ ເພາະວ່າຝົນຕົກພີ່ນ້ອງ. ນີ້ແຫຼະ ຄືຕາມທີ່ເຫັນເນາະ ແບບນີ້ໜ້າຈະຕົກນານຢູ່. ຟ້າຮ້ອງ. ຕົກມາແຮງໆ ຂ້ອຍຊິໄດ້ໄປຫາເກັບຫອຍ. ແຕ່ລະປີບອຍກໍຍ່າງອອກໄປໃນທົ່ງນາຫຼັງບ້ານນີ້ແຫຼະ ນີ້ ທົ່ງນາຢູ່ຫຼັງບ້ານນີ້ແຫຼະ ໄປເກັບຫອຍແຕ່ລະເທື່ອນະ ໄດ້ເປັນຖັງນະພີ່ນ້ອງເນາະ ເກັບຢູ່ຫຼັງບ້ານເນາະ. ຖ້າຝົນຕົກແຮງແບບນີ້ກໍຊິໄດ້ເກັບຢູ່ ຄັນວ່າມັນຕົກເຫິງເນາະ. ຝົນຮຳບ້ານໃໝ່. ບໍ່ໄດ້ຮົ່ວພີ່ນ້ອງ ເຮືອນເນາະ ບໍ່ໄດ້ມີບ່ອນຮົ່ວ. ຜ່ານ ຖືວ່າຜ່ານ. ຫຼາຍຄົນວ່າເຮືອນມັນສູງ ຢ້ານຝົນສາດ ມັນກໍບໍ່ໄດ້ສາດເດ້ພີ່ນ້ອງ ແມ່ນບໍ່? ໃນບ່ອນເດີ່ນເຮືອນມັນກໍບໍ່ໄດ້ມີຝົນສາດເຂົ້າເດ້ ມັນກໍບໍ່ໄດ້ສູງປານໃດເນາະ. ແນມເຫັນໃນກ້ອງຄືສູງແຮງ ແຕ່ວ່າມັນກໍບໍ່ໄດ້ສູງປານໃດ. ຝົນແດດກໍບໍ່ຄ່ອຍສ່ອງດອກ ບໍ່ຄ່ອຍສາດຝົນ. ອອກເຂົ້າແມ່ເງິນ ອອກມາຫຍັງນີ້ ມາຕາກຝົນຫຍັງນີ້. ໂອ້ ໄດ້ເລື່ອງເລີຍ. ເລີ່ມແຮງຂຶ້ນແລ້ວພີ່ນ້ອງເນາະ ດຽວຊິປົບເຂົ້າໃນເຮືອນກ່ອນ ຫາອາບນ້ຳກ່ອນພີ່ນ້ອງ. ບອຍຫາກະເກືອໝູຕອນທ່ຽງແລ້ວເນາະ. ໂອ້ ຊິບຫາຍ ຕົກໃຈເບິດ. ໂອ້ ແມບໂລດ. ໄປແລ້ວພີ່ນ້ອງ ສະບາຍດີ ປົບກ່ອນເດີ. ແບບນີ້ກໍຢູ່ບໍ່ໄຫວເດ້ ໄປໃຜໄປມັນໂລດ.